ၽီလွၵ်ႉလွႆၼႆႉ ၵႂႃႇ ၼင်ႇၼၼ် တေလႆႈၵႂႃႇ။ ၵိၼ်ၵႃႈဝႆႉၵႃႈၽၢႆႇ လဵင်ႉၼႂ်းၵူၼ်းယၢပ်ႇၵေႃႈ။ ၵူႈသူၼ်ႇႁွမ်မိူၼ်ႁဝ်းၼႃႇ။ 2ဝၼ်းလႃႈ 2ဝၼ်း။